ܒܦܣܣܐ ܡܢ ܩܕܝܫܘܬ ܦܛܪܝܪܟܐ ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ ܘܒܡܛܝܬܐ ܕܚܣܝܘܬܗ ܡܪܝ ܦܘܠܘܣ ܐܦܣܩܘܦܐ ܕܫܝܟܓܘ، ܒܟܠܝܐ ܝܘܢ ܐܕܝܘܡ ܠܐܟܐ ܩܕ ܫܪܟܢ ܓܘ ܬܫܡܫܬܐ ܕܥܘܦܪܝܐ ܕܡܢܚܐ ܕܐܚܘܢܝ ܪܘܒܪܬ، ܐܝܢܝ ܕܫܘܢܝ ܠܗ ܡܢ ܕܐܗܐ ܥܠܡܐ ܥܠ ܣܒܪܐ ܘܗܝܒܝ ܕܩܝܡܬܐ ܕܡܢ ܓܘ ܕܡܝ̈ܬܐ. ܒܛܥܢܐ ܝܘܢ ܡܢܬܐ ܩܕܡܐܝܬ ܡܢ ܚܣܝܘܬܗ ܡܪܝ ܦܘܠܘܣ، ܩܕ ܐܢܐ ܝܘܡܢ̈ܐ ܕܝܘܢ ܗܘܝܐ ܥܡܗ، ܘܗܠ ܫܒܘܥܐ ܕܝܠܗ ܒܐܬܝܐ، ܐܠܗܐ ܒܣܡܐ ܠܗ ܩܕ ܡܩܪܒ ܠܗ ܡܢܕܪܫ ܓܘ ܦܪܟܝܐ ܕܝܝ. ܒܛܥܢܐ ܝܘܢ ܡܢܬܐ ܡܢ ܐܚܘܢܘ̈ܬܝ ܟܗܢ̈ܐ ܘܫܡܫ̈ܐ، ܡܢ ܒܢܝ̈ ܒܝܬܐ، ܡܢ ܥܡܬܝ ܐܝܢܝ ܕܐܬܝܬܐ ܝܠܗ ܠܐܟܐ، ܘܪܕܐ ܓܘܪܐ ܘܐܢܫ̈ܐ ܘܚܙܡܢ̈ܐ ܕܐܗܐ ܡܢܚܐ. ܨܠܘܝܐ ܝܘܢ ܒܙܒܘܢܘܬܝ ܕܐܠܗܐ ܡܢܝܚ ܠܐܗܐ ܡܢܚܐ ܕܪܘܒܪܬ، ܘܦܚܠ ܓܢܗ̈ܐ ܘܚܛܝܬ̈ܗ، ܐܝܢܝ ܕܐܚܢܢ ܟܠܢ ܐܝܟ ܒܪܢܫܐ ܓܘ ܕܐܗܐ ܥܠܡܐ، ܗܝܟ ܥܕܢܐ ܠܐ ܡܨܚ justify ܥܒܕܚ ܠܗ ܓܢܢ، تبرير ܥܒܕܚ ܠܗ ܓܢܢ ܡܢ ܟܠ ܬܗܪ ܕܚܛܝܬܐ. ܪܒܐ ܓܗ̈ܐ ܐܝܡܢ ܟܐ ܓܡܥܚ ܓܘ ܗܕܟܐ ܐܚܘܠܬ̈ܐ ܕܡܘܬܢܐ ܟܐ ܗܘܝ، ܟܐ ܚܙܚ ܗܡܫܐ ܚܕ ܚܫܐ ܡܘܟܣܐ ܥܠ ܠܒܘ̈ܬܢ، ܘܚܕܟܡܐ ܓܗ̈ܐ ܟܐ ܚܫܒܚ ܩܕ ܐܗܐ ܝܠܗ ܦܪܩܬܐ ܕܟܠ ܡܢܕܝ. ܪܒܐ ܡܢܢ ܗܡܫܐ ܐܝܟ ܒܢܝ̈ ܡܠܬܢ ܐܝܟ ܐܬܘܪ̈ܝܐ ܟܐ ܐܬܝ ܐܡܪܝ ܐܗܐ ܚܫܘܩܢ ܗܘܐ ܚܫܐ ܐܚܪܝܐ. ܐܦܢ ܐܢܐ ܒܕܘܙܘܬܐ ܐܝܟ ܦܪܨܘܦܐ ܠܐ ܩܒܠܢ ܐܗܐ ܗܡܙܡܢ، ܣܒܒ ܐܚܢܢ ܩܐ ܕܝܢ ܡܘܬܐ ܠܐ ܝܠܗ ܚܫܐ، ܐܠܐ ܒܕܘܙܘܬܐ ܝܠܗ ܚܕܘܬܐ. ܣܒܒ ܡܢ ܡܘܬܐ ܒܕܝܡܐ ܝܘܚ ܩܕ ܟܐ ܗܘܝ ܠܢ ܚܝ̈ܐ ܘܩܝܡܬܐ ܕܡܢ ܓܘ ܕܡܝ̈ܬܐ. ܕܘܝܕ ܡܠܟܐ ܓܘ ܡܙܡܘܪܐ، ܐܝܢܝ ܕܪܒܐ ܡܢܢ ܟܗܢ̈ܐ ܘܫܡܫ̈ܐ ܟܐ ܐܡܪܚ ܠܗ ܗܡܫܐ ܓܘ ܨܠܘܬܐ ܕܡܪܝܐ ܩܪܝܬܟ، ܐܗܐ ܬܥܢܝܢ ܟܐ ܐܡܪܚ: ܐܦܩ ܢܦܫܝ ܡܢ ܒܝܬ ܚܒܘܫܝܐ ܕܥܒܕܝ ܠܫܢܟ. ܒܪܢܫܐ ܓܘ ܕܐܗܐ ܦܓܪܐ ܕܒܚܝܐ ܝܠܗ ܒܕܘܙܘܬܐ ܝܠܗ ܚܕ سجن، ܚܕ prison ܝܠܗ ܩܐ ܕܝܗ. ܟܡܐ ܕܝܘܚ ܒܚܝܐ ܓܘ ܕܐܗܐ ܦܓܪܐ، ܐܚܢܢ ܠܒܝܫܐ ܝܘܚ ܚܫܐ، ܠܒܝܫܐ ܝܘܚ ܚܛܝܬܐ، ܠܒܝܫܐ ܝܘܚ ܬܗܪ̈ܐ ܓܘܢܓܪ̈ܐ ܘܫܪܟܐ. ܐܝܢܐ ܐܝܡܢ ܓܢܢ ܒܦܠܛܐ ܝܢܐ، ܦܪܝܫܐܝܬ ܐܢܝ ܡܢܢ ܕܝܢܐ ܩܘܪܒܐ ܡܢ ܡܪܝܐ، ܒܚܙܝܐ ܝܘܚ ܡܢ ܕܗܝ ܒܝܬ ܐܣܝܪܘܬܐ ܦܝܫܐ ܝܘܚ ܫܪܝܐ ܩܕ ܡܛܚ ܠܡܠܟܘܬܐ، ܐܝ ܕܝܠܗ ܒܝܬ ܘܥܕܐ ܝܢ ܗܘ ܫܘܦܐ ܩܕ ܟܠܗ ܐܢܝ ܕܗܘܡܢܐ ܝܢܐ ܒܩܝܡܬܐ ܕܡܢ ܓܘ ܕܡܝ̈ܬܐ ܩܕ ܡܛܝ ܐܠܗ. ܪܒܐ ܡܢܢ ܐܝܡܢ ܕܚܫܐ ܟܐ ܗܘܐ، ܚܫܒܚ ܐܝܟ ܕܐܡܝܪܝ ܩܕ ܕܘܢܝܐ completely ܦܪܩ ܠܗ. ܐܝܢܐ ܐܦܢ ܫܡܫܐ ܟܐ ܓܢܝܐ ܓܘ ܐܡܪܝܟܐ، ܐܝܢܐ ܟܐ ܙܪܩܐ ܓܘ ܝܘܪܘܦ. ܘܐܝܡܢ ܕܟܐ ܙܪܩܐ ܓܘ ܝܘܪܘܦ، ܟܐ ܓܢܝܐ ܒܕܘܟܢ̈ܐ ܐܚܪ̈ܢܐ. ܐܝܡܢ ܕܚܕ ܡܢܢ ܐܙܠ ܡܦܫܛ ܐܢܫ̈ܐ ܘܚܙܡܢ̈ܐ ܘܐܘܪܚܐ ܕܓܢܗ، ܟܐ ܚܙܐ ܩܕ ܗܝ ܓܢܗ ܒܚܫܐ ܝܠܗ، ܒܫܛܐ ܝܠܗ، ܗܠ ܐܬܝܐ ܚܕ ܥܕܢܐ ܚܕ ܐܘܦܩܐ ܝܠܗ، ܚܕ horizon ܝܠܗ. ܗܝܓܗ ܐܚܪܢܐ ܓܢܗ ܠܐ ܚܙܝܬ ܠܗ، ܐܝ ܕܟܠܝܐ ܠܐܟܐ ܓܢܗ ܠܐ ܚܙܝܬ ܠܗ. ܐܝܢܐ ܐܝܬܢ ܐܢܫ̈ܐ ܠܕܗܝ ܦܬܐ ܐܚܪܬܐ، ܗܝ ܓܢܗ ܒܬ ܚܙܝ ܠܗ. ܩܐ ܒܘܬ ܕܐܗܐ ܒܬ ܚܙܚ، ܘܡܢ ܟܬܒܐ ܩܕܝܫܐ ܒܫܩܠܐ ܝܘܚ ܠܒܐ ܐܝܡܢ ܡܪܝ ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܩܐ ܩܘܪ̈ܢܬܝܐ ܒܐܡܪܐ ܝܠܗ: ܐܦܢ ܒܝܬܢ ܕܐܪܥܐ ܦܐܫ ܣܬܝܪܐ، ܐܝܢܐ ܐܝܬܠܢ ܒܢܝܢܐ ܡܢ ܐܠܗܐ، ܒܢܝܢܐ ܕܠܐ ܡܢ ܦܘܠܚܢܐ ܕܐܝܕܬ̈ܐ، ܒܫܡܝܐ ܠܐܒܕ. ܩܐ ܒܘܬ ܕܐܗܐ ܐܦܢ ܦܓܪܢ ܐܚܢܢ ܒܫܠܚܐ ܝܘܚ، ܐܝܢܐ ܒܝܕܥܝܐ ܝܘܚ ܡܢ ܡܘܬܐ ܟܐ ܫܪܝ ܚܝ̈ܐ. ܣܒܒ ܡܘܬܐ ܒܕܘܙܘܬܐ ܠܐ ܝܠܗ ܦܪܩܬܐ ܕܟܠ ܡܢܕܝ، ܐܠܐ ܫܪܝܬܐ ܕܚܝ̈ܐ ܚܕܬܐ. ܡܘܬܐ ܠܐ ܝܠܗ ܡܬܘܚܡܐ، ܝܥܢܝ ܠܐ ܝܠܗ ܦܝܫܐ ܡܘܬܒܐ ܩܐ ܫܢ̈ܐ ܕܐܢܫ̈ܐ ܓܘܪ̈ܐ. ܐܕܝܘܡ ܡܢܚܐ ܕܪܘܒܪܬ ܝܠܗ ܓܘ 40 ܫܢ̈ܐ. ܡܘܬܐ ܗܡܫܐ ܝܠܗ imminent. ܡܪܢ ܐܝܡܢ ܕܗܡܙܘܡܐ ܝܠܗ ܒܘܬ ܡܘܬܐ ܒܩܪܝܐ ܝܠܗ ܓܢܒܐ، ܣܒܒ ܠܐ ܝܕܥ ܒܪܢܫܐ ܐܝܡܢ ܒܬ ܐܬܐ ܘܓܢܗ ܒܬ ܦܝܫܐ ܫܩܝܠܬܐ. ܐܝܟ ܒܐܡܪܐ ܝܠܗ ܓܘ ܡܬܠ̈ܐ، ܓܘ ܗܡܙܡܢ ܕܡܪܝܐ، أمثال، ܒܐܡܪܐ ܝܠܗ: ܡܚܒ ܠܒܪܝܢܘܟ ܒܝܘܡܢ̈ܐ ܕܓܘܢܩܘܬܘܟ. ܐܝܡܢ ܕܝܘܬ ܓܘܢܩܐ ܗܘܝ ܩܘܪܒܐ ܡܢ ܡܪܝܐ. ܝܥܩܘܒ ܫܠܝܚܐ ܐܝܡܢ ܕܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ: ܡܘܕܝ ܝܢܐ ܚܝ̈ܢ ܫܒܘܩ ܡܢ ܗܘܓܐ؟ ܝܥܢܝ ܐܝܟ ܕܗܝ ܟܝܕܢ ܐܝܡܢ ܕܡܪܕܚܬ ܠܗ ܡܝ̈ܐ ܚܙܝܬ ܗܘܓܐ ܦܠܛܐ ܝܠܗ، ܗܕܟܐ ܝܢܐ ܚܝ̈ܐ ܕܒܪܢܫܐ. ܒܬ ܚܙܝܬ ܠܗ ܓܘ ܚܕ ܥܕܢܐ ܪܒܐ ܡܣܘܩܠܐ ܘܫܦܝܪܐ ܘܦܟܚܐ ܘܫܦܝܪܐ ܐܝܟ ܕܗܘ ܐܝܠܢܐ، ܐܝܢܐ ܡܢ ܢܓܣܬܢ ܚܕ ܦܘܚܐ ܙܥܘܪܐ ܒܬ ܡܚܝ ܠܗ ܘܒܪܢܫܐ ܒܬ ܬܠܩ ܒܬ ܐܙܠ. ܫܟܣܦܝܪ ܓܘ ܗܡܙܡܝܬ̈ܗ ܐܝܡܢ ܗܡܙܘܡܐ ܝܠܗ ܒܣ ܕܡܘܬܐ، ܒܐܡܪܐ ܝܠܗ ܩܕ ܡܘܬܐ ܝܠܗ ܐܝܟ ܚܕ ܚܠܡܐ، ܐܝܟ ܚܕ ܡܢܕܝ ܕܒܪܢܫܐ ܟܐ ܚܙܐ ܠܗ ܘܡܢ ܢܓܣܬܢ ܟܐ ܬܠܩ. ܐܝܢܐ ܒܬ ܒܩܪܚ ܚܕ ܒܘܩܪܐ ܩܐ ܓܢܢ. ܟܠܢ، ܘܟܠܢ ܐܗܐ ܡܢܕܝܬ̈ܐ ܓܘ ܚܝܠܢ، ܩܡܘ ܓܪܓ ܡܝܬܢ؟ ܩܡܘ ܓܪܓ ܡܝܬܢ؟ ܩܡܘ ܐܢܐ ܒܪܝܐ ܝܘܢ ܘܚܪܬܐ ܒܚܙܝܐ ܝܘܢ ܡܘܬܐ ܒܐܬܝܐ ܝܠܗ ܥܠܝ؟ ܐܢܢܩܝܬܐ ܝܠܗ ܩܐ ܝܕܥܬ ܡܘܚܒ̈ܝ ܟܠܢ، ܩܕ ܡܘܬܐ ܐܚܢܢ ܒܐܝܕܐ ܕܓܢܢ ܗܘܝܠܗ ܥܠ ܓܢܢ. ܐܝܟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܓܘ ܪ̈ܗܘܡܝܐ ܩܦܠܐܘܢ 6 ܘܓܪܓܐ ܕ23، ܒܐܡܪܐ ܝܠܗ ܦܘܪܥܢܐ ܕܚܛܝܬܐ ܝܠܗ ܡܘܬܐ. The wages of sin is death. أجرة الخطيئة ܝܠܗ موت. ܐܚܢܢ ܒܓܢܢ ܗܘܝܠܢ ܡܘܬܐ ܥܠ ܓܢܢ. ܣܒܒ ܗܘܝܠܢ متمردين. ܣܒܒ ܗܘܝܠܢ ܚܕܟܡܐ ܐܢܫ̈ܐ ܕܪܩܘܒܠܝ̈ܐ ܕܐܠܗܐ. ܩܐ ܒܘܬ ܕܐܗܐ ܐܠܗܐ ܦܣܩ ܠܗ ܥܠܢ، ܩܛܥ ܠܗ ܥܠܢ، ܩܕ ܡܘܬܐ ܒܬ ܡܝܬܚ. ܐܝܢܐ ܫܘܒܚܐ ܠܗܘ ܡܪܝܐ، ܩܕ ܩܛܥ ܠܗ ܩܐ ܕܝܢ ܡܘܬܐ، ܫܘܒܚܐ ܠܫܡܗ ܩܕܝܫܐ، ܣܒܒ ܒܒܐ ܝܠܗ ܕܟܐ ܡܚܒ ܠܢ، ܠܐ ܩܡ ܩܛܥ ܠܗ ܗܝܒܝ ܕܝܢ ܟܠ ܟܠܢܐܝܬ، ܐܠܐ ܫܘܕܪܗ ܒܪܘܢܗ ܒܘܬ ܚܛܪ ܕܝܢ، ܩܕ ܗܘܐ ܚܘܣܝܐ ܘܡܐܬ ܒܘܬ ܚܛܪ ܕܝܢ، ܒܘܬ ܚܛܪ ܓܢܗ̈ܢ ܘܕܚܛܝܬ̈ܢ. ܘܕܐܗܐ ܡܘܬܐ ܝܠܗ ܒܐܡܪܐ ܝܠܗ ܓܘ ܟܬܒܐ ܩܕܝܫܐ سفر الجامعة، قهلت، Ecclesiastes، ܒܐܡܪܐ ܝܠܗ ܡܘܬܐ ܝܠܗ ܚܕ destiny، ܡܘܬܐ ܝܠܗ ܚܕ ܐܘܪܚܐ ܦܝܫܐ ܡܘܬܒܐ ܩܐ ܟܠ ܚܕ ܡܢܢ. ܘܝܕܥܚ ܒܬܪ ܓܢܢ ܗܡܫܐ، ܘܐܗܐ ܓܘ ܡܠܬܐ ܕܝܢ ܗܡܫܐ ܟܐ ܐܡܪܚ ܠܗ، ܟܐ ܐܡܪܚ ܐܠܐ ܗܘܝ ܗܘܐ ܚܝܫܐ ܦܠܢ ܕܘܟܐ ܐܬܡܒܝܠ ܠܐ ܡܚܝܐ ܗܘܐ ܠܗ. ܐܠܐ ܗܘܝ ܗܘܐ ܦܪܝܚܐ ܒܛܝܪܐ ܠܐ ܡܐܬ ܗܘܐ. ܐܠܐ ܗܘܝ ܗܘܐ ܫܬܝܐ ܦܠܢ ܡܢܕܝ ܦܓܪܗ ܠܐ ܚܙܕܝ ܗܘܐ ܘܡܐܬ ܗܘܐ. ܗܡܫܐ ܐܗܐ ܚܒܪܐ ܕإذا، if، ܟܐ ܡܦܠܚܚ ܠܗ. ܘܐܗܐ ܚܒܪܐ ܝܗܘܐ ܗܪ ܒܕܗܝ ܥܕܢܐ ܩܕ ܡܪܬܐ ܒܘܩܪܗ ܩܐ ܡܪܢ، ܚܬܐ ܕܡܪܝܡ، ܐܝܡܢ ܕܐܡܝܪܗ ܩܐ ܡܪܢ، ܐܢ ܗܘܝܬ ܗܘܐ ܠܐܟܐ، إذا كنت هنا، ܐܢ ܗܘܝܬ ܗܘܐ ܠܐܟܐ، ܐܚܘܢܝ ܠܐ ܡܐܬ ܗܘܐ. ܐܝܢܐ ܐܗܐ ܚܒܪܐ ܕܐܢ، ܗܝܟ ܥܕܢܐ ܠܐ ܡܦܠܚܚ ܠܗ ܡܘܚܒ̈ܝ، ܣܒܒ ܐܝܟ ܕܐܡܝܪܝ، ܡܘܬܐ ܦܝܫܐ ܝܠܗ ܡܘܬܒܐ ܩܐ ܟܠ ܚܕ ܡܢܢ، ܐܝܢܐ ܠܐ ܝܕܥܚ ܐܝܡܢ ܒܬ ܐܬܐ. ܐܝܢܐ ܗܪ ܗܘ ܡܪܢ، ܩܕ ܡܪܬܐ ܐܡܝܪܗ ܩܐ ܕܝܗ، ܐܢ ܗܘܝܬ ܗܘܐ ܠܐܟܐ ܐܚܘܢܝ ܠܐ ܡܐܬ ܗܘܐ، ܗܪ ܗܘ ܝܗܒܐ ܠܗ ܠܒܐ ܘܒܝܗܒܐ ܠܒܐ ܩܐ ܕܝܢ، ܐܝܟ ܒܩܪܝܐ ܝܘܚ ܓܘ ܐܘܢܓܠܝܘܢ ܕܝܘܚܢܢ، ܩܦܠܐܘܢ 11، ܩܕ ܡܪܢ ܒܐܡܪܐ ܝܠܗ ܩܐ ܡܪܬܐ، ܐܚܘܢܟܝ ܒܬ ܩܐܡ. ܐܚܘܢܟܝ ܒܬ ܗܘܐ ܠܗ life after death. ܒܬ ܗܘܐ ܠܗ ܚܕ resurrection. ܐܝܢ ܒܚܫܒܐ ܝܠܗ ܩܕ ܐܡܪܐ ܝܠܗ ܗܐ ܒܝܘܡܐ ܕܢܘܚܡܐ. ܐܝܢܐ ܡܪܢ ܝܠܗ ܩܕ ܡܕܥ ܩܐ ܡܪܬܐ ܩܕ ܗܘ ܝܠܗ ܢܘܚܡܐ، ܘܗܘ ܝܠܗ ܚܝ̈ܐ، ܘܒܝܠܗ ܡܠܦ ܩܐ ܡܪܬܐ ܗܘ ܡܢܕܝ ܕܝܠܗ ܓܘ ܬܚܡܢܬܗ ܩܕ ܡܘܬܒܬܐ ܝܠܗ ܓܘ ܚܕ future ܪܒܐ ܪܚܩܐ، ܗܘ ܒܬ ܥܒܕ ܠܗ ܗܕܝܐ، ܘܕܗܝ ܥܕܢܐ ܒܬ ܥܒܕ ܠܗ ܩܐ ܕܝܗ. ܩܐ ܒܘܬ ܕܐܗܐ ܐܡܝܪܗ ܐܢܐ ܝܘܢ ܢܘܚܡܐ ܘܚܝ̈ܐ. ܬܪܝ ܚܒܪ̈ܐ ܦܠܚ ܠܗ ܡܪܢ، ܢܘܚܡܐ ܘܚܝ̈ܐ. Resurrection, life. Resurrection ܩܡܘ؟ ܣܒܒ ܗܘ ܟܐ ܡܩܝܡ ܡܝ̈ܬܐ. ܘܚܝ̈ܐ ܩܡܘ؟ ܣܒܒ ܚܝ̈ܐ ܒܝܗ ܗܘܐ، ܐܝܟ ܕܐܡܝܪܗ ܝܘܚܢܢ ܐܘܢܓܠܣܛܐ. ܩܐ ܒܘܬ ܕܐܗܐ ܒܬ ܡܩܝܡ ܠܢ ܡܢ ܓܘ ܡܝ̈ܬܐ، ܘܒܬ ܝܗܒܠ ܠܢ ܐܢܝ ܚܝ̈ܐ ܐܒܕܝܢܝ̈ܐ. ܐܝܢܐ ܐܢ ܐܬܚ ܓܫܩܚ ܡܢܕܪܫ، ܒܬ ܚܙܚ ܩܕ ܒܐܡܪܐ ܝܠܗ ܡܢܕܪܫ ܩܐ ܕܝܢ ܓܘ ܟܬܒܐ ܩܕܝܫܐ، ܒܐܡܪܐ ܝܠܗ ܒܪܢܫܐ ܐܝܬ ܠܗ ܫܘܠܛܢܐ، ܓܘ سفر الجامعة، ܒܐܡܪܐ ܝܠܗ ܒܪܢܫܐ ܠܝܬ ܠܗ ܫܘܠܛܢܐ ܥܠ ܪܘܚܐ ܩܕ ܕܒܩ ܠܗ ܪܘܚܐ، ܘܠܐ ܫܘܠܛܢܐ ܥܠ ܝܘܡܐ ܕܡܘܬܐ. ܗܝܟ ܚܕ ܡܢܢ ܠܐ ܡܨܐ ܐܡܪ ܐܢܐ ܠܐ ܡܝܬܢ. ܗܝܟ ܚܕ ܡܢܢ ܠܐ ܥܪܩ ܡܢ ܟܣܐ ܕܡܘܬܐ. ܠܐܝܟܐ ܡܪܢ ܐܥܪܩ ܡܢܟ، ܘܐܝܢܐ ܐܬܪܐ ܐܕܫܐ ܡܢܟ. ܐܝܟܐ ܒܬ ܥܪܩܚ، ܘܐܝܟܐ ܒܬ ܛܫܚ ܠܗ ܓܢܢ ܡܢ ܩܡ ܡܪܝܐ، ܡܢ ܩܡ ܕܗܘ ܬܡܒܐ ܕܦܝܫܐ ܝܠܗ ܡܘܬܒܐ ܥܠܢ ܕܝܠܗ ܡܘܬܐ. ܐܝܢܐ ܚܕ ܡܢܕܝ ܒܝܕܥܝܐ ܝܘܚ ܘܫܟܘܪܐ ܝܘܚ ܠܐܠܗܐ، ܩܕ ܒܡܘܬܐ ܕܡܪܢ ܝܫܘܥ ܡܫܝܚܐ ܥܠ ܩܝܣܐ ܕܙܩܝܦܐ، ܒܕܗܘ ܕܡܗ ܙܟܝܐ ܩܡ ܚܠܠ ܠܢ ܡܢ ܚܛܝܬܐ، ܒܕܗܘ ܕܡܗ ܙܟܝܐ ܒܡܘܬܗ ܘܒܩܝܡܬܗ ܡܢ ܓܘ ܡܝ̈ܬܐ، ܝܗܒܠ ܠܗ ܩܐ ܕܝܢ ܗܝ ܗܝܒܝ، ܗܘ ܣܒܪܐ ܓܘܪܐ، ܩܕ ܐܚܢܢ ܐܚܪܢܐ ܠܐ ܝܘܚ ܡܝܘܬܐ ܡܘܚܒ̈ܝ. ܐܚܢܢ ܠܐ ܝܘܚ ܡܝܘܬܐ. ܡܘܬܐ ܠܐ ܝܠܗ ܟܪܬܐ ܕܟܠ ܡܢܕܝ، ܐܝܟ ܕܐܡܪܝ، ܝܠܗ ܫܪܝܬܐ ܕܟܠ ܡܢܕܝ. ܡܘܬܐ ܠܐ ܝܠܗ خسران، ܠܐ ܝܠܗ خسارة، ܠܐ ܝܠܗ loss، ܐܠܐ ܝܠܗ ܩܢܝܬܐ. ܐܝܟ ܦܘܠܘܣ ܫܠܝܚܐ ܒܐܡܪܐ ܐܢܐ ܒܣܡܝ ܝܠܗ ܗܕܝܐ ܫܡܢ ܩܕ ܡܢ ܡܫܝܚܐ ܗܘܢ. ܗܕܝܐ ܒܣܡܝ ܝܠܗ ܡܝܬܢ ܩܕ ܡܢ ܡܫܝܚܐ ܗܘܢ. ܡܘܬܐ ܙܐ ܠܐ ܝܠܗ ܡܛܪܢܬܐ، ܠܐ ܝܠܗ هزيمة، ܐܠܐ ܒܕܘܙܘܬܐ ܡܘܬܐ ܝܠܗ victory، ܝܠܗ نصر، ܓܠܝܒܘܬܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܦܘܠܘܣ ܫܠܝܚܐ ܒܐܡܪܐ ܝܠܗ: ܐܝܟܐ ܝܠܗ ܢܟܣܘܟ ܝܐ ܡܘܬܐ، ܘܐܝܟܐ ܝܠܗ ܓܠܝܒܘܬܟ ܝܐ ܫܝܘܠ؟ ܩܐ ܒܘܬ ܕܐܗܐ ܐܚܢܢ ܒܬ ܕܡܟܚ ܒܚܪܒܐ، ܒܬ ܡܝܬܚ ܦܓܪܢ ܒܬ ܕܥܪ ܐܣܛܘܟܣܐ ܕܓܢܗ، ܐܝܢܐ ܒܬ ܩܝܡܚ ܥܠ ܗܝܒܝ ܕܩܝܡܬܐ. ܩܕ ܚܬܡܢ ܗܡܙܡܬܝ ܬܢܢ، ܫܢܬܐ 86 ܐܝܬ ܗܘܐ ܩܫܐ ܓܘ ܣܝܕܢܝ، ܩܫܐ ܕܟܠܗ ܣܝܕܢܝ ܐܘܣܬܪܠܝܐ، ܗܠ ܫܢܬܐ 91. ܪܒܐ ܬܫܡܫܝܬ̈ܐ ܥܒܝܕܐ ܝܗܘܐ. ܐܬܚܪܢ ܚܕ ܝܘܡܐ ܚܕ ܓܘܢܩܐ ܓܘ 30 ܫܢ̈ܐ ܥܒܝܕܐ ܗܘܐ accident ܡܝܬܐ ܝܗܘܐ. ܐܝܡܢ ܚܫ ܠܝ ܩܕ ܡܬܚ ܗܘܐ ܠܗ ܒܫܘܦܗ ܓܘ ܒܝܬ ܩܒܘܪܐ، ܚܙܐ ܠܝ ܐܝܢܐ ܡܝ̈ܐ ܣܝܩܐ ܗܠ ܦܠܓܐ ܕܒܝܬ ܩܒܘܪܐ ܣܒܒ ܪܒܐ ܡܛܪܬܐ ܝܗܘܐ. ܠܐ ܡܨܐ ܠܢ ܩܕ ܡܨܠܝܚ ܗܘܐ ܠܗ ܗܘ ܐܢܫܐ ܕܝܗܘܐ ܡܝܬܐ. ܗܠ ܕܗܝ ܥܕܢܐ ܐܬܐ ܠܗܘܢ ܩܕ ܡܝ̈ܐ ܦܢܛܢ ܝܢ ܥܒܕܝ ܠܗܘܢ ܩܡ ܓܪܫܝ ܠܗ. ܒܟܠܝܐ ܝܢܐ ܬܡܐ ܓܘ ܫܘܩܐ ܝܢܐ ܘܒܐܡܪܐ ܝܢܐ: ܝܐ ܡܪܝܐ، ܒܪܝܟܐ ܝܠܗ ܫܡܘܟ. ܝܐ ܡܪܝܐ، ܟܡܐ ܝܘܬ ܡܥܓܒܢܐ ܩܕ ܝܗܒܠܘܟ ܩܐ ܕܝܢ ܐܗܐ ܡܢܕܝ ܗܕܟܐ ܫܦܝܪܐ، ܐܗܐ ܦܓܪܐ ܕܝܘܚ ܠܒܝܫܘܗ. ܐܝܢܐ ܝܐ ܡܪܝܐ، ܡܘܕܝ ܝܘܚ ܐܚܢܢ ܩܕ ܒܚܙܝܐ ܝܘܚ ܟܝܢܐ ܕܝܢ ܠܡܘܕܝ ܝܠܗ ܒܕܝܪܐ؟ ܠܕܗܘ ܚܩܪܐ ܕܠܒܝܫܐ ܝܘܚ، ܗܘ ܫܘܗܪܐ ܕܐܝܬܠܢ، ܗܘ pride ܕܐܝܬܠܢ، ܟܠܗ ܒܨܠܝܐ ܝܠܗ ܦܝܫܐ ܛܘܡܪܐ ܓܘ ܛܝܢܐ. ܐܝܢܐ ܗܪ ܡܢ ܬܡܐ ܫܒܘܚܐ ܝܢܐ ܗܘܐ ܩܐ ܐܠܗܐ ܒܐܡܪܐ ܝܢܐ ܗܘܐ: ܡܪܢ ܝܫܘܥ ܡܫܝܚܐ، ܐܗܐ ܩܢܝܕܐ ܕܐܕܝܘܡ ܛܡܪܐ ܝܘܚ، ܘܐܝܢܝ ܕܐܢܐ ܙܐ ܚܕ ܝܘܡܐ ܒܬ ܛܡܪܐ ܝܘܢ، ܟܠܢ ܒܬ ܡܝܬܚ ܒܬ ܐܙܠܚ، ܒܝܕܥܝܐ ܝܘܚ ܒܫܡܘܟ ܩܕܝܫܐ ܩܕ ܐܚܢܢ ܠܐ ܦܝܫܚ ܐܣܝܪ̈ܐ ܒܩܝܘܕܐ ܕܡܘܬܐ. ܠܐ ܦܝܫܚ ܐܣܝܪ̈ܐ ܒܩܝܘܕܐ ܕܡܘܬܐ ܣܒܒ ܒܝܕܥܝܐ ܝܘܚ ܐܝܟ ܒܐܡܪܐ ܝܠܗ عبرانيين، Hebrews ܩܐ ܕܝܢ، ܐܬܐ ܠܗ ܡܪܢ ܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܩܕ ܩܛܠ ܒܡܘܬܐ ܠܡܘܬܐ، ܐܝܢܐ ܝܠܗ ܕܒܝܩܗ ܣܛܢܐ، ܗܘ ܫܘܠܛܢܐ ܐܚܪܝܐ ܕܐܝܬ ܠܗ ܥܠ ܒܪܢܫܐ ܕܝܠܗ ܡܘܬܐ. ܩܐ ܒܘܬ ܕܐܗܐ ܐܚܢܢ ܚܐܪ̈ܐ ܝܘܚ، ܐܝܕܬܢ ܫܪܝܐ ܝܢܐ ܐܚܪܢܐ ܡܢ ܩܘܠܝܬܐ ܕܡܘܬܐ. ܐܝܬܠܢ ܚܝ̈ܐ ܘܦܘܪܩܢܐ ܒܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܒܬ ܦܝܫܐ ܚܕ ܡܢܕܝ، ܒܬ ܫܒܩܚ ܚܙܡܢ̈ܢ، ܒܬ ܫܒܩܚ ܐܢܫ̈ܢ، ܒܬ ܬܠܩܚ، ܒܬ ܐܙܠܚ ܡܢ ܕܐܗܐ ܥܠܡܐ. ܐܝܢܐ ܒܬ ܚܙܚ ܥܘܕܠܐ ܓܘ ܕܐܢܝ ܚܝ̈ܐ ܚܕܬܐ. ܒܪܢܫܐ ܒܬ ܗܘܐ ܡܢ ܕܐܝ ܕܝܠܗ finite، ܕܝܠܗ محدود، ܡܩܘܝܣܐ، ܒܬ ܡܛܐ ܠܕܗܘ ܕܪܓܐ ܩܕ ܗܘܐ اللانهائي، infinite، ܩܕ ܒܬ ܚܙܚ ܚܕ ܠܗܘ ܐܚܪܢܐ ܚܙܡܢ̈ܢ ܘܐܢܫ̈ܢ، ܐܝܟ ܐܒܪܗܡ ܚܙܐ ܠܗ ܩܐ ܐܝܣܚܩ ܘܐܝܣܚܩ ܩܐ ܝܥܩܘܒ، ܘܗܪ ܒܕܗܝ ܥܕܢܐ ܚܙܐ ܠܗ ܐܒܪܗܡ ܩܐ ܠܥܙܪ، ܠܥܙܪ ܩܐ ܐܒܪܗܡ. ܒܚܬܡܐ ܝܘܢ ܗܡܙܡܬܝ ܩܕ ܐܡܪܢ ܐܝܢܝ ܕܟܠܗ ܬܫܡܫܝܬ̈ܐ ܟܐ ܐܡܪܢ ܠܗ. ܐܢ ܐܕܝܘܡ ܒܩܪܚ ܡܢ ܪܘܒܪܬ، ܡܘܕܝ ܠܒܘܠܐ ܕܝܘܟ؟ ܡܘ ܠܒܘܠܐ ܕܝܘܟ؟ ܐܢ ܒܩܪܚ ܡܢ ܢܒܝ̈ܐ، ܡܘ ܠܘܒܠ ܠܗܘܢ ܡܢܝܗܝ؟ ܐܢ ܒܩܪܚ ܡܢ ܣܗܕ̈ܐ، ܡܢ ܩܕܝܫ̈ܐ، ܡܢ ܪ̈ܥܘܬܐ، ܡܢ ܟܗܢ̈ܐ ܡܫܡܫܢ̈ܐ، ܡܘ ܠܘܒܠ ܠܘܟܘܢ ܡܢܘܟܘܢ؟ ܒܬ ܝܕܥܚ ܚܕ ܡܢܕܝ، ܐܝܟ ܕܐܡܝܪܗ ܦܘܠܘܣ، ܐܬܝܐ ܝܘܚ ܣܦܝܩܐ ܠܐܗܐ ܥܠܡܐ، ܦܠܛܚ ܡܢܗ ܣܦܝܩܐ. ܡܢ ܟܠܗ ܐܗܐ ܓܠܘܠܘܬܐ ܕܐܪܥܐ ܕܝܘܚ ܒܚܝܐ ܓܘܗ، ܒܬ ܝܗܒܝ ܠܢ 1 ܡܬܪܐ ܒܠܟܐ 2 ܡܬܪ̈ܐ ܐܠܬܚ، ܘܚܕ ܟܡܐ ܕܝܠܗ ܦܬܝܘܬܐ ܕܒܪܢܫܐ ܒܬ ܨܠܚ، ܒܬ ܦܪܩ ܟܠܗ ܚܩܪܢ. ܟܠ ܡܢܕܝ ܕܐܝܬܠܢ ܒܬ ܫܒܩܚ ܠܗ ܠܐܟܐ. ܗܝܟ ܡܢܕܝ ܠܐ ܠܒܠ ܡܢܘܟ. ܗܝܟ ܡܢܕܝ ܠܐ ܠܒܠ ܡܢܝ. ܚܕ ܡܢܕܝ ܒܬ ܠܒܠܢ ܐܢܐ ܘܐܚܬܘܢ ܡܢܢ ܐܚܟܝ. ܡܘܕܝ ܝܘܚ ܦܠܝܚܐ، ܡܘܕܝ ܝܘܚ ܙܪܝܥܐ. ܡܘܕܝ ܝܘܚ ܙܪܝܥܐ ܓܘ ܕܐܗܐ ܥܠܡܐ ܗܘ ܒܬ ܠܒܠܚ ܡܢܢ. ܡܫܝܚܐ ܒܩܝܡܬܐ ܠܐ ܐܡܪ ܟܡܐ ܙܢܓܝܢ ܝܘܬ ܗܘܐ ܒܝܗܒܢܘܟ ܡܠܟܘܬܐ. ܘܠܐ ܩܐ ܚܕ ܦܩܝܪܐ، ܚܫܒ ܩܕ ܗܘ ܕܝܠܗ ܦܩܝܪܐ ܗܘ ܒܬ ܥܒܪ ܡܠܟܘܬܐ، ܠܐ. ܐܠܐ ܡܘܕܝ ܦܠܝܚܐ ܝܘܬ ܓܘ ܕܐܗܐ ܥܠܡܐ. ܒܣ ܐܙܠܚ ܡܘܚܒ̈ܝ، ܐܝܟ ܕܗܕܝܐ ܡܫܒܚ ܠܗ ܪܘܒܪܬ، ܒܬ ܫܡܥܚ ܩܠܐ ܕܥܢܝܕܐ ܒܬ ܐܡܪܝ: ܬܒܘܪ ܚܙܝ ܓܪ̈ܡܐ ܕܡܠܟܐ ܘܪܝܓܐ ܨܠܝܐ ܝܢܐ ܠܐܟܐ ܘܠܐ ܦܝܫܐ ܡܢ ܥܘܕܠܐ. ܐܪܥܐ ܒܬ ܡܨܠܝܐ ܠܢ، ܒܬ ܒܠܥܐ ܠܢ. ܟܠܗ ܚܩܪܢ ܒܬ ܒܛܠ، ܒܬ ܐܙܠ. ܒܬ ܦܝܫܝ ܚܕ ܡܢܕܝ ܟܡܐ ܗܘܝܬ ܩܘܪܒܐ ܡܢ ܐܠܗܐ، ܟܡܐ ܐܝܬܠܘܟ relationship ܡܢ ܐܠܗܐ، ܟܡܐ ܐܝܬܠܘܟ علاقة ܡܢ ܐܠܗܐ، ܟܡܐ ܗܘܝܬ ܒܨܘܡܐ ܘܒܨܠܘܬܐ، ܟܡܐ ܗܘܝܬ ܩܘܪܒܐ ܡܢ ܐܠܗܐ. ܘܐܕܝܘܡ ܒܚܛܝܘܬܝ ܨܠܘܝܐ ܝܘܢ ܩܕ ܡܪܝܐ ܡܢܝܚ ܠܗ ܡܢܚܐ ܕܪܘܒܪܬ. ܐܦܢ ܒܠܟܐ ܠܐ ܝܠܗ ܗܘܝܐ ܩܘܪܒܐ ܡܢ ܡܪܝܐ ܪܒܐ، ܐܝܢܐ ܐܕܝܘܡ ܨܠܘܝܐ ܝܘܢ ܩܕ ܡܪܝܐ ܦܚܠ ܓܢܗ̈ܐ ܘܚܛܝܬ̈ܗ. ܗܘ ܝܠܗ ܕܟܐ ܥܒܕ ܚܘܫܒܢܐ. ܠܐ ܡܨܐ ܕܦܪܩ ܡܢܗ. ܣܒܒ ܗܘ ܝܠܗ ܕܝܢܐ ܕܟܠܢ. ܒܛܥܢܐ ܡܢܬܐ ܡܢ ܟܠܘܟܘܢ ܒܚܣܝܘܬܐ ܡܢ ܟܗܢ̈ܐ، ܐܠܗܐ ܒܪܟ ܠܘܟܘܢ، ܒܣܣ ܚܣܝܘܬܐ ܚܬܡܝ ܠܝ، ܚܕܒܫܒܐ ܐܠܗܐ ܒܣܡܐ ܠܘܟܘܢ ܕܥܒܕ ܪܙܐ.